ເດີພີ່ນ້ອງ ມາເກັບຕິ້ວ ຕິ້ວເນາະຄັບ ຕິ້ວ. ມັນກະຊິເບິດຍາມແລ້ວລະຄັບ ອັນໃບເລີ່ມໃຫຍ່ໄປແລ້ວແໝ. ແຕ່ວ່າໄທກຸງເທບເພິ່ນຢາກ ກະເລີຍມາເກັບຖ້າລາວນະຄັບ ມາຮອດແລງໆ ເພິ່ນວ່າຊັ້ນວ່າ ຍາຍນ້ອຍ ຍາຍນ້ອຍກັບຕາຕູ້. ບໍ່ຄືຕອນທີ່ເພິ່ນປຸ້ງປົ່ງແລກໆເນາະຄັບ ເພິ່ນຊິເປັນໃບແບບ ເຮົາ ອັນ ຫູດໄດ້ເລີຍແໝ ຊິເປັນໃບແບບກຳລັງປົ່ງຊີ້ແໝຄັບ. ອັນນີ້ເພິ່ນເລີ່ມແບບເປັນໃບໃຫຍ່ແລ້ວເນາະຄັບ ເປັນໃບແບບພ້ອມຊິ ບໍ່ຄ່ອຍຄືຕອນແລກໆໄງ. ຊ່ວງທີ່ໃໝ່ໆນີ້ກໍຈະເປັນແບບຫູດແບບ ອັນນີ້ກໍຊິໄດ້ເກັບ ເລືອກເກັບເອົາເດ້ບັດນີ້ຄັບ ເພາະວ່າກໍພໍໄດ້ຢູ່ ພໍໄດ້ແຫຼະ ໄດ້ເລີຍແຫຼະ ກໍຍັງໄມ່ໝົດຊະທີດຽວເນາະພີ່ນ້ອງເອີຍ. ຊຸບຜັກຕິ້ວ ຊຸບຕິ້ວ ຊຸບຕິ້ວນີ້ແຫຼະ ພໍສ່ຳນີ້ລະ ພໍດີແລ້ວ. ອັນນີ້ຕົ້ນນີ້ເປັນຕິ້ວແດງ ຕິ້ວແດງພີ່ນ້ອງ. ຍອດມັນກໍງາມຢູ່ແຫຼະ ແຕ່ວ່າມັນ ເຄື່ອງໃນມັນບໍ່ຄ່ອຍປານໃດໄງ ເພາະວ່າຕົງເນີ້ຍມັນຄືປາດ ມັນຄືທາງຝັ່ງຂອງຕິ້ວໄງ ທາງນັ້ນເຮົາຊິໄປຫາເຫັດ ຫາເຫັດກັບຫາໜໍ່ໄມ້ທາງໂນ້ນ ທາງນີ້ກໍຊິເປັນ ເລືອກເອົາຍອດອັນນີ້ມັນເອົາ ເພາະວ່າມັນກໍມີແບບປົ່ງໃໝ່ເລື້ອຍກໍມີຢູ່ ພໍໄດ້ຢູ່ແຫຼະ. ປີນີ້ແຫຼະພີ່ນ້ອງ ໄດ້ກິນຕະຫຼອດ. ຜັກຕິ້ວມັນມີຕະຫຼອດ ເພາະວ່າຝົນມັນລົງຕະຫຼອດໄງ. ເຫັນບໍ່ ເຫັນຍອດກຳລັງປົ່ງກໍມີ ຍາຍຈຸ້ມນີ້. ຕົ້ນນີ້ຖືວ່າຫຼາຍຢູ່ເດ້ນີ້ ຕົ້ນນີ້ຖືວ່າໂອເຄຢູ່ ພໍໄດ້ແຫຼະ. ສຽງລົດເດີພີ່ນ້ອງເອີຍ ທາງໃກ້ຖະໜົນຢູ່ ກ້ອງນີ້ໃກ້ຖະໜົນເນາະ. ນີ້ ທາງຕົ້ນນີ້ເປັນຕິ້ວຂາວ ຕົ້ນນີ້ຕິ້ວ ນີ້. ຢູ່ຕິດກັນສອງຕົ້ນນີ້ ໂອເຄຢູ່ ພໍໄດ້ ພໍໄດ້ຢູ່. ພໍໄດ້ຢູ່ແຫຼະພີ່ນ້ອງເອີຍ. ສຽງລົດກະພໍ ສຽງລົດ. ນີ້ຍອດອວບໆເລີຍ ທາງອັນນີ້. ບ້ານເຮົາກໍບໍ່ຄ່ອຍ ທາງເຮົາກໍບໍ່ຄ່ອຍກິນກັນແລ້ວລະ ເພາະວ່າອັນ ມັນເບື່ອລະແໝຄັບ ແຕ່ວ່າເພິ່ນ ໄທກຸງເທບເພິ່ນກໍຢາກຊີ້ລະເນາະ ທຳມະດາລະ. ຕອນຊ່ວງເພິ່ນມາຕອນນັ້ນມັນຫາບໍ່ທັນໄດ້ປົ່ງຫຼາຍນີ້ແຫຼະເນາະ ຕອນນັ້ນນະ. ໂອ້ ຍຸງຫຼາຍເດ້ ເຂົ້າໂຄກນີ້ຄືຍຸງເລີຍແຫຼະ. ພໍໄດ້ຢູ່ລະ ຖືວ່າໄດ້ເລີຍແຫຼະ. ງາເທິງໆ ຟອງໄດ້ຢູ່ ແຕ່ວ່າຫາກຢູ່ສູງງາພຸ້ນ ງານີ້ສູງ. ໄປຕໍ່ກັນ. ພີ່ນ້ອງ ມາຕົ້ນນີ້ບັດນີ້ຄັບ ຕົ້ນນີ້ກໍພໍໄດ້ເກັບຢູ່ລະ ໄດ້ເກັບພໍໄດ້ຫູດຢູ່. ຕົ້ນຫວ່າງຫັ້ນຄືວ່າເອົາລະຊິຈຸ້ມ ນີ້ເຫັນບໍ່ ຍອດ ອັນຍອດນີ້ກໍຍອດອວບ ອວບໆຢູ່ເລີຍນີ້. ໂອ້ຍ ຄັນເຂົ້າໂຄກເຂົ້າປ່ານີ້ກໍຄືຍຸງໂລດລະ. ຍຸງຫຼາຍແຮງ ເພິ່ນພາກັນມາຈາກເກັບເຫັດເນາະຄັບ ເກັບເຫັດກໍເກັບເຫັດຢູ່ໂຄກບ້ານບັກໂບ ໂຄກບ້ານອື່ນເນາະຄັບ. ເຮົາໄປເກັບເຫັດໂຄກນີ້ ເຫັດບໍ່ຄ່ອຍອອກປານໃດດອກ ມັນໂຄກນ້ອຍເນາະຄັບ. ໂຄກກໍຊິນ້ອຍແດ່ ກໍເຫັດກໍບໍ່ຄ່ອຍ ບໍ່ມີຫຼາຍຄືຈັ່ງໂຄກໃຫຍ່ໆເພິ່ນຊີ້ແໝຄັບ. ບໍ່ອອກເລີຍລະເນາະ ພີ້ ເຫັນບໍ່ພີ່ນ້ອງ ງ່ານີ້ ງ່ານີ້ແໝ ເປັນຊຸມເປັນແຊງຢູ່ພີ້ ຕິ້ວແດງ. ເຫັດອັນພວກນີ້ອອກແຕ່ເຫັດປວກ ແຕ່ວ່າມັນຊິຕະຫຼາດວາຍລະ ເຫັດປວກວາຍລະພີ່ນ້ອງ. ເຂົາເຈົ້າເກັບກັນຈົນແບບປ່າເພີງເນາະ. ເລີ່ມວາຍແລ້ວ. ຈັ່ງຊີ້ແຫຼະເນາະ ບ້ານເຮົາພີ່ນ້ອງກໍຫາກິນຂອງປ່າຕາມກະເຍີມບ້ານເຮົານີ້ລະຄັບ ຂອງບ້ານໆນີ້ ຢ່າວ່າເດີເນາະ ແຊບເສີຍແລ້ວເນາະຄັບເນາະ. ນີ້ ພີ່ນ້ອງທາງພີ້ ໂອ້ຍ ປ່າເພັກແໝຄັບ. ໂອ້ຍ ປ່າເພັກ ເອົາປ່າເພັກໄວ້ກ່ອນ. ນີ້ ພີ່ນ້ອງເອີຍ ໄປທາງພີ້ ຫຼາຍ ຫຼາຍຢູ່ເດ້ພີ້ ນຶກວ່າຊິບໍ່ມີຍອດແລ້ວແໝ ກໍມີຢູ່ເດ້ລະຄັບ. ຈະຕິ້ວແດງໝົດລະ. ພໍໃຫຍ່ຂຶ້ນຈັ່ງຮູ້ວ່າມັນແດງເນາະພີ່ນ້ອງ ຕອນແບບຍອດນ້ອຍໆບໍ່ຮູ້ວ່າແດງບໍ່ແດງ. ໂອ້ ຍຸງ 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 ຍຸງຫຼາຍແຮງ. ຟ້າວໆ ພີ່ນ້ອງ ໂອ້ ຟ້າວເກັບອັນນີ້ຍຸງຫຼາຍໂພດ. ຍາມໃດກໍຍຸງກັດວ່າຊັ້ນ ຈັກເປັນຫຍັງບຸ ອັນຍຸງມັກກັດແຕ່ເຮົາ ຈັກເປັນຈັ່ງໃດ. ຜູ້ອື່ນເພິ່ນກໍຄືບໍ່ຄ່ອຍກັດປານໃດເນາະ. ຍຸງ ໄປຕົ້ນອື່ນເນາະພີ່ນ້ອງ. ໂອ້ ຍຸງຫຼາຍໂພດ ພີ່ນ້ອງ. ມາເລັມຕົ້ນນີ້ ຍອດກໍບໍ່ຄ່ອຍປານໃດດອກເນາະ ຍາມບໍ່ແມ່ນຍາມເພິ່ນ ເລັມເອົາຕົ້ນລະນິດລະໜ້ອຍໄປຊັ້ນນະຄັບ. ເຕັມຕາພຸ້ນເດ ຈັ່ງຊິໄດ້ພໍຊຸບເນາະຄັບ. ຕົ້ນນີ້ປົ່ງບໍ່ຫຼາຍ ໄມ່ມີຍອດເລີຍປົ່ງ ມັນໄມ່ມີຍອດຄັບ. ທັງບໍ່ພໍ້ເຫັດປວກອີກເດ້ເນາະ ພໍ້ເຫັດປວກນີ້ແມ່ເນາະ. ໄປຄັບ ໄປຕໍ່ບາດນີ້ເນາະພີ່ນ້ອງ ມາຍ້ອນເກັບເອົາ. ໂອ້ ຢູ່ສູງເດ້ບາດນີ້ ມີແຕ່ງ່າສູງໆບາດນີ້ ຍອດສູງໆ ແຕ່ວ່າງາມເດ້ ອວບເທິງໆ ເທິງໆພີ້ເນາະ ເທິງໆ ງາມຢູ່ເດ້. ຄັກເລີຍພີ້ ຄັກເລີຍ ຍອດນີ້ສວຍງາມເລີຍຄັບ. ແດດມາແລ້ວ ອອກແລ້ວພີ່ນ້ອງ ຊິທ່ຽງແລ້ວເນາະນີ້. ຕອນແລງບໍ່ມີແດດເດ້ ບົດໆ. ພໍເດັດ ຍາຍຈຸ້ມ ເຮົາໄປຫາຕອງບໍ່? ໄປຫາຕອງບໍ່? ແກກໍຈະທຳໄດ້ຢູ່ມັ້ງ ແກໂອເຄແລ້ວນະ ດີຂຶ້ນຢູ່ນະ. ຫາຕອງໃຫ້ອັນ ຫໍ່ເຂົ້າຕົ້ມດັງເດ້ພີ່ນ້ອງເນາະ ເຂົ້າຕົ້ມດັງ. ຫຼັກງາໃດ ເທິງໆພີ້ຕິ ໃສ່ງາເພິ່ນ. ຜັກຕິວນີ້ຊິງາບໍ່ຫັກງ່າຍເດ້ພີ່ນ້ອງ ເພິ່ນຊິມີຄວາມຍືດຫຍຸ່ນແໝຄັບ ງາຜັກຕິວ ມັນກໍຊິໂນ້ມໄປຕາມທີ່ເຮົາກອງລົງ ບໍ່ຫັກງ່າຍໆເດ້. ອັນຍອດໆຈັ່ງຊີ້ກໍຊິອວບໆ ອົວໆເດ້ ໂອເຄ. ແຕ່ຕອນເພິ່ນປົ່ງແລງໆ ມັນຫູດມ່ວນພີ່ນ້ອງ ມັນຫູດແບບຫູດຍາວໄປເລີຍ ຫູດນຳງາໄປແລງ ນຳງານຳແຊງໄປ ໃບເພິ່ນໃຫຍ່ແລ້ວໄງ ກໍຊິໄດ້ໄວຢູ່ຄັນໃຫຍ່ເນາະ ຄັນໃບໃຫຍ່ກໍຊິໄດ້ໄວ. ພີ່ນ້ອງ ຄ່ອຍໆຫູດກໍຊິໄດ້ພໍຕາແລ້ວລະຄັບ. ໃກ້ຊິພໍແລ້ວ ໃກ້ຊິພໍຕາແລ້ວພີ່ນ້ອງ. ນີ້ເນາະ ຕາຢູ່. ໄດ້ແດ່ບໍ່ຍາຍຈຸ້ມ ທາງພຸ້ນມີບໍ່? ໃສ່ອັນເກັບນະພີ່ນ້ອງ ເອົາ ພີ້ ທາງພີ້ ມັນເປັນຍອດທີ່ມັນປົກອອກມາຈາກ ພີ້ ໂອ້ ງາມ ງາມ ເດ້ ໂອ້ ລັວໆເລີຍ ໃກ້ພໍແລ້ວພີ່ນ້ອງ ໃກ້ເຕັມຕາແລ້ວເຮົາ ອາດຈະເຕັມຕານີ້ກໍເມືອດອກ ພໍແລ້ວລະ ພໍກິນຢູ່ທາງນີ້. ເຈົ້າກໍຕໍ່ຕົວເນາະ ກໍສອນແລ້ວໄງ ກໍຖ້າລອງຫັດທຳຊິ ລອງຫັດທຳ ຈິງໆ ມັນກໍທຳໄດ້ແຫຼະ ທຳໄມຈະທຳໄມ່ໄດ້ ມາກ່ອງງານີ້ໜ້ອຍຊິ ກ່ອງ ນີ້ໄໝ ຢາກໄດ້ງານີ້ອະ ງາມ ນີ້ ໂອ້ຍ ລະວັງອັນຖືກອັນນັ້ນຂ້ອຍເດີ ຢູ່ຂ້າງໃຕ້ໆ ໂອ້ຍ ແຕ່ວ່າມັນລົ້ມ ນີ້ ຫັກງານີ້ລົງມາເອົາ ກວ່າງານີ້ບໍ່ໄດ້ ຢາກເຫັນກ້ອງ ມັນ ຕິ ຕິ ກໍໃກ້ຊິພໍລະພີ່ນ້ອງ ນີ້ ໄດ້ຫຼາຍເຕີບແລ້ວນີ້ ຫຼາຍເຕີບເລີຍ ງາມ ງາມຢູ່ ພີ້ ໃນໆ ພີ້ ມາ ພາມາໃນໆ ພີ້ຄັບ ພີ້ ພີ້ ໃນໆ ກຳລັງ ໃນໆ ກໍມີຢູ່ພີ້ ຍອດມັນອວບດີພີ້ ຍອດອວບໆ ເລີຍພີ້ ນີ້ພີ້ ຈັກແລ້ວ ເບິ່ງກ່ອນ ເພິ່ນນັ້ນເອົາ ເພິ່ນກິນເບິ່ງກ່ອນລະເນາະ ລະຫາເພິ່ນ ເຮົາກໍຄ່ອຍມາໃໝ່ກໍໄດ້ດອກ ເພິ່ນບໍ່ໜ້າຊິໄດ້ມາຫຼາຍມື້ດອກມັ້ງ ມາກັບມື້ສອງມື້ ຊັ້ນວ່າເຕັມທີ່ກໍມື້ສອງມື້. ຫຶ ຕິ ພີ່ນ້ອງ ຫຼາຍເຕີບ ມັນຕ້ອງຄອຍຍ້ອນເອົາ ເພາະວ່າມັນນັ້ນ ມັນຮູດບໍ່ໄດ້ຄືຕອນແລກຢ່າງທີ່ວ່າເນາະຄັບ ນີ້ຊິເຫັນບໍ່ ແຕ່ວ່າມັນກໍຊິໄດ້ຍອດໃຫຍ່ໄດ້ໄວກວ່າຢູ່ ນີ້ ມົດແດງທາງນີ້ຫຼາຍຄັກ ທາງມົດແດງແຕກແລ້ວພີ່ນ້ອງ ໂອ້ຍ ຍຸມຫົວຂ້ອຍເບິດແລ້ວ ຍຸມຫົວຂ້ອຍເບິດແລ້ວ ມົດແດງຍຸມຫົວແລ້ວ ໄດ້ແລ້ວພີ່ນ້ອງ ເຕັມຕາແລ້ວເນາະ ພີ່ນ້ອງເຫັນບໍ່ພີ້ ເນາະ ໂອ້ຍ ໂອເຄ ໂອເຄ ພໍແລ້ວເນາະຄັບເນາະ ພໍກິນນັ້ນລະ ພໍຊຸບແລ້ວ ຈັ່ງໃດກໍຝາກຮັບຊົມ ຝາກຕິດຕາມ ກົດໄລກົດແຊໃຫ້ແດ່ເດີຄັບ ຂອບຄຸນຄັບ ສະຫວັດດີຄັບ.